วันนี้ผมจะมาสัมภาษณ์หนุ่มลาว ที่ไม่มีต้นทุน จากการที่อยู่บ้านอาชีพทำนา ไม่พออยู่ไม่พอกิน จนดิ้นรนไปยืมเงินนอกระบบ เพื่อตัดสินใจมาทำงานในประเทศไทย ສະຫວັດດີຄັບ ສະບາຍດີພໍ່ແມ່ພີ່ນ້ອງເບິດສູ່ຜູ້ສູ່ຄົນເນາະ. ມື້ນີ້ບ່າວຍອດກະຈະມາພູດຄຸຍ ຫຼືວ່າມາສຳພາດກັບໜຸ່ມລາວຜູ້ໜຶ່ງເນາະ ທີ່ເປັນແຮງງານລາວພີ່ນ້ອງ ເຂົ້າມາທຳງານໃນປະເທດໄທ ນັ້ນກໍຄືບ່າວໄຊພາເລາະ. ສະຫວັດດີຄັບ ສະຫວັດດີຄັບ ສະບາຍດີ ສະບາຍດີ ຊ່ອງອ້າຍຍອດບໍ? ແຮງງານລາວ Channel. ໂອ້ ແຮງງານລາວ Channel ເດີ ຝາກເປັນກຳລັງໃຈໃຫ້ອ້າຍໃຫຍ່ອ້າຍຊາຍແດ່ເດີທຸກຄົນເດີ. ຝາກ ມີຊ່ອງ YouTube ບໍ່? ມີ ຝາກຕິດຕາມຊ່ອງບ່າວໄຊແດ່ເດີ ບ່າວໄຊພາເລາະ Channel. ກະຝາກເຂົ້າໄປຕິດຕາມ ແລະ ຮັບຊົມເພິ່ນແດ່ເດີພີ່ນ້ອງເດີ. ເຊິ່ງວ່າມື້ນີ້ກະບ່າວຍອດກະບໍ່ໄດ້ແບບວ່າ ຄັນວ່າຊິມາສຳພາດກະອາດຈະແມ່ນເນາະ ແຕ່ວ່າກະຈະມາພູດຄຸຍຊະດີກວ່າພີ່ນ້ອງ ຄືແບບພູດຄຸຍໃນຖານະຄົນເຮົາທີ່ມາທຳງານໃນປະເທດໄທນະພີ່ນ້ອງ ກະເປັນອີກໜຶ່ງຄົນເນາະທີ່ເຮົາຮູ້ຈັກຜ່ານໂລກໂຊຊຽວເນາະ. ຕອນຢູ່ບ້ານຫັ້ນເຮັດງານນີ້ ມີບໍ່ງານເຮັດຕອນຢູ່ບ້ານ? ໂອ້ ບໍ່ມີ ບໍ່ມີ. ຄືຢູ່ບ້ານນີ້ບໍ່ໄດ້ມີອາຊີບຫຍັງເນາະ? ບໍ່ມີອາຊີບເລີຍ. ຄືທຳນາ ສ່ວນຫຼາຍກໍທຳນານະ? ແຕ່ກີ້ແຕ່ກ່ອນກໍບໍ່ມີແລ້ວ ນາກໍໄດ້. ນາກໍບໍ່ມີ? ບໍ່ມີ ແຕ່ກີ້ແຕ່ກ່ອນນາກໍບໍ່ມີ. ແລະ ກ່ອນທີ່ຈະມານີ້ໄດ້ຍິນຂ່າວວ່າໄປຢືມເງິນນອກລະບົບອີກ? ແມ່ນ ນອກລະບົບເລີຍ ໄດ້ຕັດ. ບັດນີ້ເງິນ ໄອ້ດອກນີ້ເພິ່ນເອົາແພງບໍ່ດອກ? ໂອ້ຍ ແພງເດ້. ບ້ານເຮົາແພງເດ້ ຄິດວ່າບໍ່ເອົາກໍບໍ່ໄດ້ ບໍ່ມີເງິນມາ ຄືວ່າຕັດສິນໃຈຊິມາກຸງເທບແລ້ວນະ. ຄືມີພີ່ນ້ອງມາກ່ອນບໍ່? ກະມາຢູ່ ແຕ່ກີ້ແຕ່ກ່ອນກະຊິມາຍາກກວ່າຄູ່ມື້ພີ່ນ້ອງເນາະ. ຄ້າຍໆວ່າເປັນລົດເໝົາແຕ່ກີ້ເນາະ. ໂອ້ ບໍ່ແມ່ນລົດແບບສາຍທາງຄືຊຸມື້ນີ້ໃດ. ຍັງບໍ່ທັນມີບັດມີເບີຕອນນັ້ນເນາະ. ບໍ່ມີບັດມີເບີ ແບບແອບມາ. ໂອ້ ແຖມຖືກແບບເຂົາຂາຍນຳໃດ ມາແຕ່ກີ້ກໍໄດ້ ຂາຍນຳໃດ. ຄືຄິດແນວໃດຈັ່ງວ່າຈັ່ງຕັດສິນໃຈມາປະເທດໄທ ຫຼືວ່າມັນຢູ່ບ້ານເຮົານີ້ມັນບໍ່ມີຢູ່ມີກິນບໍ່? ແມ່ນໆ ຍ້ອນຄວາມຈົນນີ້ແຫຼະ ເວົ້າງ່າຍວ່າ ຄວາມຈົນໃນໝູ່ບ້ານ ຄືວ່າທີ່ສຸດແລ້ວ ຜູ້ໜຶ່ງໃນຄອບຄົວນີ້. ຖືວ່າໃນຕອນຢູ່ບ້ານວ່າຊັ້ນຊະ ກໍຖືວ່າລຳບາກມາກວ່າຊັ້ນຊະເນາະ. ແມ່ນ ລຳບາກທີ່ສຸດເລີຍ. ແຕ່ພໍມາທຳງານໃນປະເທດໄທນີ້ ລວມໆນີ້ຈັກປີແລ້ວ? ໂອ້ຍ ນັບມາແນວນີ້ກໍ 12 ປີແລ້ວໃດ໋. 12 ປີເນາະ. 12 ເປັນແນວໃດຊີວິດການເປັນຢູ່ຫຼັງຈາກທີ່ເຮົາຢູ່ບ້ານເນາະ ຄືເວົ້າເນາະ ກໍລຳບາກຂາດເຂີນອາຫານການກິນເນາະ ແຕ່ພໍມາຢູ່ປະເທດໄທນີ້ເປັນແນວໃດຊີວິດຄອບຄົວ? ໂອ້ ຢູ່ບ້ານ ຊີວິດກໍດີຂຶ້ນໃນຊຸມື້ ຄືຊຸມື້ກໍດີຂຶ້ນ ເວົ້າງ່າຍ ກ້າພູດໄດ້ເຕັມປາກ ຊີວິດດີຂຶ້ນຍ້ອນປະເທດໄທ. ຖືວ່ານີ້ກໍເປັນອີກໜຶ່ງສຽງພີ່ນ້ອງ ໜຶ່ງສຽງທີ່ບອກວ່າດີຂຶ້ນເນາະ ຊີວິດດີຂຶ້ນເພາະປະເທດໄທເນາະ. ຖືວ່າກໍເປັນອີກໜຶ່ງໜຸ່ມ ແລະ ບ່າວຍອດກໍຢາກຖາມຕື່ມອີກວ່າ ການມາທຳງານໃນປະເທດໄທນີ້ ປະທັບໃຈຫຍັງແດ່? ຄືວ່າປະທັບໃຈ ຄືວ່າເຮັດງານເຈີເຈົ້ານາຍດີ. ສິ່ງແລກໆທີ່ວ່າບ່າວໄຊທີ່ຈະຢູ່ນານໆ ຄືວ່າເຈີເຈົ້ານາຍດີ. ເຮັດງານກ່ຽວກັບຫຍັງ? ເຮັດງານກ່ຽວກັບສວນ ຫຼືວ່າເຝົ້າບ້ານໃຫ້ເຈົ້ານາຍ. ໂອ້ ຄືແຕ່ລະມື້ກະມີແຕ່ຕັດແຕ່ງກິ່ງຕົ້ນໄມ້ປະມານນີ້ເນາະ. ແມ່ນໆ ແຕ່ຄ້າຍໆວ່າເຮັດງານບ້ານ ດູແລສວນຕາມບ້ານເຈົ້ານາຍເນາະ. ໂອ້ ເປັນແນວໃດນິໄສນາຍຈ້າງໄທນະ? ໂອ້ ເຈົ້ານາຍກະ ໜຶ່ງ ອັນດັບແລກເພິ່ນກະບໍ່ມີລູກ. ໂອ້ ເພິ່ນກະໄດ້ ກະຢູ່ເພິ່ນກະສອນບອກແບບຄືລູກຄືເຕົ້ານີ້ນະ. ຄືຕອນນີ້ຢູ່ຈັກປີແລ້ວຢູ່ນີ້? ຢູ່ນີ້ຢູ່ນຳເພິ່ນກະ 12 ປີແລ້ວ. 12 ປີແລ້ວເນາະ. ແມ່ນໆ. ຢູ່ແຕ່ຜູ້ດຽວນີ້ເລີຍ? ແມ່ນ ຢູ່ໃນນີ້ເລີຍ ບໍ່ເຄີຍປ່ຽນງານຈັກເທື່ອ. ບັດນີ້ຄືຢູ່ໄລຍະເວລາ 12 ປີນີ້ ໄດ້ຫຍັງແດ່ຈາກການທຳງານໃນປະເທດໄທ? ກໍຖາມວ່າໄດ້ຫຍັງ ໄດ້ຫຼາຍຢ່າງ ບໍ່ແມ່ນວ່າຊິລ່ຳລວຍນະ. ໄດ້ບ້ານ ອາດຊິຫຼັງບໍ່ໃຫຍ່ ກໍພໍຢູ່ໃຫ້ ພໍຢູ່ ເວົ້າງ່າຍໆນະ. ໃຫ້ພໍ່ແມ່ໄດ້ຢູ່ໄດ້ນະ. ຄືໜຶ່ງໃນບ້ານ ຂໍອະນຸຍາດຖາມວ່າ ມູນລະຄ່າປະມານເທົ່າໃດບ້ານ? ກໍຖາມວ່າແພງບໍ່ ກໍບໍ່ໄດ້ແພງ ເຕັມທີ່ກໍເປັນເງິນໄທກໍຫຼັກແສນເທົ່ານັ້ນແຫຼະ. ຫຼັກແສນ. ຖືວ່າຖ້າຫາກວ່າເຮົາບໍ່ມາທຳງານໃນປະເທດໄທນີ້ ຄືຈະບໍ່ໄດ້ເນາະ. ບໍ່ໄດ້ ບໍ່ໄດ້ເລີຍ ບໍ່ໄດ້ ບໍ່ໄດ້ຫຍັງເລີຍ ເວົ້າຕາມຕົງ. ກໍຖືເປັນອີກໜຶ່ງເລື່ອງລາວພີ່ນ້ອງ ເປັນອີກໜຶ່ງໜຸ່ມລາວທີ່ຕັດສິນໃຈເນາະ ກູ້ເງິນນອກລະບົບພີ່ນ້ອງ ເພື່ອມາຫາເງິນໃນປະເທດໄທ ມາຂາຍແຮງເນາະ. ຈາກຕອນນັ້ນຍັງຄືຍັງບໍ່ທັນໄດ້ມີບັດພີ່ນ້ອງເນາະ ເພິ່ນຍັງບໍ່ທັນໄດ້ເຮັດບັດເຮັດເບີ. ແມ່ນ ແຕ່ປັດຈຸບັນນີ້ຄືກະທຳບັດທຳເບີຮຽບຮ້ອຍເນາະພີ່ນ້ອງ ຢູ່ຖືກຕ້ອງຕາມກົດໝາຍ. ແມ່ນ ແລະ ຄືບ່າວຍອດຖາມເນາະ ຖາມເຈົ້າຄື ໄດ້ບ້ານເນາະ ແລະ ມີຫຍັງອີກທີ່ໄດ້ຈາກປະເທດໄທນະ? ຄືວ່າຢ່າງນ້ອຍໆ ຄືມີໄຮ່ມີນາເພີ່ມຂຶ້ນມາເນາະ. ຢ່າງນ້ອຍກະບໍ່ໄດ້ຫຼາຍ ກະ ປະມານເທົ່າໃດ? ຊື້ນີ້ເທົ່າໃດເລີຍ? ເວົ້າແຈ້ງໆ. ລ່າສຸດນີ້ເນາະ ຫວ່າງປີທີ່ແລ້ວກໍຊື້ແລ້ວ 50,000 ຄື 3 ໄຮ່. ຄື 50,000 ບາດນີ້ນະ? ແມ່ນ. ໂອ້ ຊື້ເພີ່ມນາຂ້າງໆກັນນີ້ເນາະ. 50,000 ບາດ. ຈາກການທຳງານໃນປະເທດໄທເນາະ ພີ່ນ້ອງເນາະ ບໍ່ມີວຸດການສຶກສາ ພີ່ນ້ອງ. ຂໍອະນຸຍາດນຳ ຮຽນຈົບ ປໍໃດ? ຮຽນຈົບຊັ້ນໃດ? ປໍ 4. ໂອ້ ພີ່ນ້ອງ ປໍ 4 ເອງ ພີ່ນ້ອງ ພີ່ນ້ອງ ນີ້ຄື ປໍ 4 ຫຼືວ່າ ນີ້ຄືເປັນໜຶ່ງເລື່ອງລາວຂອງໜຸ່ມລາວ ພີ່ນ້ອງ ຮຽນຈົບ ປໍ 4 ເນາະ ມີເງິນສ້າງບ້ານຫຼັກແສນ ແລ້ວທີ່ສຳຄັນ ພີ່ນ້ອງ ມີເງິນຊື້ທີ່ດິນພ້ອມເນາະ ຊື້ເປັນນາເນາະ ທີ່ດິນນາ. ແມ່ນໆ. ປາດ ພີ່ນ້ອງເນາະ ຈາກການທີ່ຮຽນຈົບແຄ່ ປໍ 4 ພີ່ນ້ອງ ບໍ່ໄດ້ມີວຸດການສຶກສາ ບໍ່ໄດ້ມີໃບປະລິນຍາ ແຕ່ວ່າໜຸ່ມລາວຄົນນີ້ສູ້ຊີວິດມາກໆ ເວົ້າຊັ້ນຊະ ພີ່ນ້ອງ ກະເປັນອີກໜຶ່ງໜຸ່ມລາວທີ່ສູ້ຊີວິດເນາະ. ຕອນນີ້ກະຢາກຖາມວ່າມີຄອບຄົວແລ້ວບໍ່ຕອນນີ້? ຖາມວ່າມີບໍ່ ກະມີແລ້ວ ເຄີຍມີ ເວົ້າງ່າຍ. ອໍ ເຄີຍມີ ເຄີຍມີເນາະ. ກະຖືວ່າຕອນນີ້ກະໂສດຢູ່. ໂສດ ຄືວ່າຍ້ອນລຳບາກ ຄວາມທຸກຄວາມຍາກແຫຼະ ເພິ່ນກໍເລີຍຕັດສິນໃຈໜີຈາກຜູ້ຂ້າເອງ. ກະຖືວ່າຕອນນີ້ກະທຳງານກັບນາຍຈ້າງໄທຄືເກົ່າເນາະ. ແມ່ນ. ທຳງານກັບນາຍຈ້າງໄທຄືເກົ່າ ຄືແຕ່ລະປີ ຫຼືວ່າແບບວ່າແຕ່ລະເທດສະການ ເພິ່ນກໍຈະມີພິເສດໃຫ້ບໍ່? ແມ່ນ ເພິ່ນຈະມີ ເພິ່ນເປັນຄົນຈີນເນາະ. ອໍ ຄ້າຍໆວ່າຕຸດຈີນ ປີໜຶ່ງເພິ່ນໃຫ້ເທື່ອໜຶ່ງ. ອໍ ຕຸດຈີນ ປະມານ ຖ້າຫາກເວົ້າອອກໃນຊ່ອງບ່າວຍອດນະ ບ່າວຍອດຈະຖາມເດ້ ຖາມລາຍລະອຽດເດ້ ກະຊິບໍ່ໂກດກັນເນາະ. ໂດຍ ຄືຕຸດຈີນນີ້ເພິ່ນໃຫ້ເທົ່າໃດແຕ່ລະເດືອນ? ເພິ່ນໃຫ້ສ່ຳເງິນເດືອນ. ຕຸດຈີນນີ້ນະ? ແມ່ນ. ບ່າວຍອດມາຢູ່ໄທນີ້ ພີ່ນ້ອງ ກະບໍ່ໄດ້ດົນເນາະ ກະປະມານ 7-8 ປີ ແຕ່ກະເພິ່ງໄດ້ມາສຳຜັດເນາະ ໄດ້ມາສຳຜັດຄັ້ງນີ້ຄັ້ງແລກທີ່ເຫັນວ່ານາຍຈ້າງໄທນີ້ໃຈດີມາກໆ ພີ່ນ້ອງ ເພາະວ່າສ່ວນຫຼາຍບ່າວຍອດກະຈະນຳຄລິບມາເລົ່າເນາະ ບໍ່ວ່າຈະເພິ່ນໄດ້ຈາກການທີ່ໂບນັດຕຸດຈີນ ຫຼືໂບນັດປີໃໝ່ເນາະ ແຕ່ວ່າມື້ນີ້ ພີ່ນ້ອງ ບ່າວຍອດໄດ້ມາສຳຜັດຕົວຈິງແລ້ວເນາະ ນີ້ກະເພິ່ນກະຈະໄດ້ຄືກັນ ຕຸດຈີນເນາະ ຕຸດຈີນນີ້ກະຈະໄດ້ສ່ຳເງິນເດືອນເລີຍແມ່ນບໍ່? ແມ່ນ ແລ້ວປີໃໝ່ສົງການແບບນີ້ເດ? ບໍ່ໄດ້. ອໍ ກະແບບວ່າເພິ່ນເຊື້ອສາຍຈີນວ່າຊັ້ນຊະ. ແມ່ນໆ. ຄົນໄທເຊື້ອສາຍຈີນກະເພິ່ນກໍຈະໃຫ້ໃນຊ່ວງຕຸດຈີນເນາະ. ແມ່ນໆ. ພີ່ນ້ອງ ນີ້ແຫຼະພີ່ນ້ອງ ກໍເປັນອີກໜຶ່ງເລື່ອງລາວທີ່ໜຸ່ມລາວເນາະ ມາທຳງານພີ່ນ້ອງ ໄດ້ນາຍຈ້າງໄທໃຈດີເນາະ ເພິ່ນກໍເວົ້າໝົດເປືອກແລ້ວວ່ານາຍຈ້າງໄທໃຈດີ ແລະກໍແຕ່ລະມື້ເນາະ ເຮັດງານນີ້ຈັກຊົ່ວໂມງເຮັດງານ? ກໍຄືເຮົາກໍປົກກະຕິ ເພິ່ນບໍ່ໃຫ້ເລັ່ງລີບ ແບບວ່າຕາມຍາມມື້ເຊົ້າມາກໍ 8 ໂມງຈັ່ງຊີ້ ເຂົ້າປົກກະຕິ. ເມື່ອຍເຮົາກໍພັກ. ບັດນີ້ຢູ່ນຳເພິ່ນບໍ່ບັດນີ້? ແມ່ນ ພັກຢູ່ນຳເພິ່ນ ບ້ານເພິ່ນເລີຍ. ອໍ ກິນຟຣີຢູ່ຟຣີວ່າຊັ້ນຊະເນາະ. ກິນຟຣີຢູ່ຟຣີ. ພີ່ນ້ອງ ກິນຟຣີຢູ່ຟຣີ ແລະ ເຮັດບັດເຮັດເບີເດ້? ເຮັດບັດເຮັດເບີ ເພິ່ນກໍເລະວິ່ງໃຫ້ ເພິ່ນຊິວິ່ງໃຫ້ ເງິນເພິ່ນກໍຈ່າຍໃຫ້ເລີຍໄດ໋ພີ່ນ້ອງ ບັດເບີກໍໄດ້. ຄືເງິນເພິ່ນຈ່າຍໃຫ້ກ່ອນ ແລ້ວເງິນເຮົາອອກບໍ່ ຫຼືວ່າ? ບໍ່ ເພິ່ນໃຫ້ເລີຍ ເພິ່ນວ່າ ເງິນສ່ຳນີ້ເພິ່ນບໍ່ມີບັນຫາ ເພິ່ນບອກ. ແຄ່ວ່າທຳງານໃຫ້ ເຮັດວ່າທຳງານໃຫ້ເພິ່ນແບບເຕັມທີ່ ບໍ່ວ່າເຮັດໃຫ້ເພິ່ນພໍໃຈ ແບບວ່າດີກັບເພິ່ນ ເວົ້າງ່າຍຊະ. ເຮົານະດີກັບເພິ່ນ ເພິ່ນກໍດີກັບເຮົາ ເງິນສ່ຳນີ້ເພິ່ນບໍ່ມີບັນຫາ ເພິ່ນບອກ ເພິ່ນບອກເລີຍ ເພິ່ນບອກ. ໂອ້ ພີ່ນ້ອງ ນີ້ກໍເປັນເລື່ອງລາວເນາະ ທີ່ ເພາະວ່າຫຼາຍຊ່ອງເນາະ ເພິ່ນຈະບໍ່ໄດ້ທຳຄລິບແບບບ່າວຍອດນະ ບ່າວຍອດເວົ້າໄດ້ເລີຍວ່າ ຖ້າຫາກວ່າຜູ້ໃດຢາກເບິ່ງຄລິບທຳມະດາ ທຳມະດາເນາະ ອັນນີ້ກໍຖາມວ່າໂປຣໂມດຊ່ອງຕົວເອງບໍ່ ກໍອາດຈະແມ່ນພີ່ນ້ອງ ເຂົ້າມາເບິ່ງເນາະ. ຄລິບນີ້ກໍຖືວ່າເປັນຄລິບໜຶ່ງທີ່ເປັນເລື່ອງລາວເນາະ ຂອງຄົນສູ້ຊີວິດໃນປະເທດໄທເນາະ ຂອງໜຸ່ມລາວຜູ້ໜຶ່ງທີ່ກ້າເວົ້າໄດ້ເຕັມປາກເລີຍວ່າໄດ້ດີເພາະປະເທດໄທ. ແມ່ນ ໂອ້ຍ ເວົ້າຕາມຕົງນີ້ ຄອບຄົວແຕ່ຢູ່ບ້ານນີ້ຖືວ່າຈົນທີ່ສຸດ ບາງທີກໍຈົນບໍ່ຮອດ ບໍ່ໄດ້ກິນເຂົ້າພຸ້ນເດ້. ບໍ່ມີເຂົ້າກິນ. ອັນນີ້ເວົ້າຈິງໆບໍ່ນີ້ນະ? ເວົ້າຈິງໆ ບໍ່ໄດ້ໄວ້ໂກຫົກ ບໍ່ໄດ້ແມ່ນຄອນເທັນເນາະ ບໍ່ແມ່ນຄອນເທັນ ເວົ້າເລື່ອງຄວາມຈິງເລີຍນີ້. ຄືໜຸ່ມລາວເພິ່ນບອກວ່າຕອນຢູ່ບ້ານເນາະ ຕອນຢູ່ບ້ານນີ້ເຄີຍເຫັນບໍ່ເຊເວັ່ນຕອນຢູ່ບ້ານ? ບໍ່ມີ. ມີບໍ່ເຊເວັ່ນຢູ່ບ້ານ? ບໍ່ມີ. ສະພານລອຍເດ? ບໍ່ມີ. ທາງດ່ວນເດ? ບໍ່ມີ. ພີ່ນ້ອງ ແລ້ວມາປະເທດໄທໄດ້ເຫັນທຸກຢ່າງແມ່ນບໍ່? ເຫັນທຸກຢ່າງ. ເຂົາເວົ້າວ່າປະເທດໄທນີ້ບໍ່ມີສະພານລອຍ ແມ່ນບໍ່? ໂອ້ຍ ໃຜເວົ້າເຈົ້ານີ້? ກໍຄືພວກມະນຸດຖ້ຳແຫຼະ ທີ່ເພິ່ນມາ ກໍພວກມະນຸດຖ້ຳ ຢູ່ແຕ່ຮູເນາະ ມຸດແຕ່ໃນຮູ ບັດໂຜ່ອອກມາວ່າປະເທດໄທບໍ່ຈະເລີນເນາະ. ມັນບໍ່ ຄືເຮົານີ້ເປັນແຮງງານນີ້ເນາະ ຄືເຮົາມາເຫັນ ມາໄດ້ສຳຜັດໂຕຈິງແລ້ວເນາະ ຖືວ່າທຸກຢ່າງພີ່ນ້ອງໄດ້ດີ ເພາະປະເທດໄທ ຄືຮຽນຈົບແຄ່ ປ.4 ແມ່ນບໍ່? 4 ປ.4 ເລີຍ. ຮຽນຈົບແຄ່ ປ.4 ພີ່ນ້ອງ ຄືຖ້າຫາກວ່າເຮົາທຳງານຢູ່ລາວນະ ເຮົາກໍບໍ່ຮູ້ດອກວ່າເຮົາຈະໄດ້ເງິນແບບນີ້ຫຼືບໍ່ ແລະ ສິ່ງທີ່ສຳຄັນຄືທຳງານໃນປະເທດໄທ ຄືເພິ່ນຈະຈ່າຍເນາະ ຈ່າຍເປະໆ ຄືແບບວ່າບໍ່ຕ້ອງວ່າ ຄືຢູ່ໃນປະເທດໄທ ບໍ່ຕ້ອງແບບວ່າຢ້ານບໍ່ໄດ້ເງິນເດືອນພີ່ນ້ອງ ຖ້າທຳງານໄດ້ແນ່ນອນ ຕ່າງຈາກຢູ່ບ້ານເນາະ ຄືນ້ອງບ່າວຍອດກໍທຳງານຢູ່ບ້ານ ບາງເທື່ອນີ້ບໍ່ໄດ້ເງິນເດືອນ ເຮົາເຮັດນະ ເພາະວ່າມັນບໍ່ແມ່ນນາຍຈ້າງລາວ ຄືຄົນລາວໃນສ່ວນຫຼາຍຈະບໍ່ໄດ້ເປັນນາຍຈ້າງ ສ່ວນຫຼາຍເຂົາຈະເປັນລູກຈ້າງ. ແມ່ນໆ. ແລະ ຄືຢູ່ບ້ານນີ້ບໍ່ເຄີຍທຳງານຈັກເທື່ອແມ່ນບໍ່? ບໍ່ ບໍ່ໄດ້ເຄີຍ ບໍ່ເຄີຍໄປທຳງານໃນລາວເລີຍ. ບໍ່. ຄັ້ງແລກອາຍຸເທົ່າໃດມາ? ມາປະເທດໄທເນາະ ຕອນແລກໆກໍ 17 ປີ. ອໍ ອາຍຸ 17 ປີ ບໍ່ໄດ້ມາກຸງເທບໃດ. ຈະໄປເຮັດງານ ໄປຢູ່ລົບບຸລີ. ອໍ ໄປຢູ່ລົບບຸລີ ຢູ່ອຳເພີຫຍັງຕອນນັ້ນ? ບ້ານໝີ່ ອຳເພີບ້ານໝີ່. ເພາະວ່າບ່າວຍອດເຄີຍທຳງານຢູ່ລົບບຸລີພີ່ນ້ອງ ຢູ່ທີ່ກໍ ບ່າວຍອດລືມແລ້ວ ຈື່ແຕ່ວ່າຕຳບົນບາງພະເນາະ ຕຳບົນບາງພະ ຕອນບ່າວຍອດຢູ່ ບໍ່ແມ່ນ ບໍ່ແມ່ນ ລືມແລ້ວເດ້ ເວົ້າມົ້ວແຫຼະ ຕຳບົນຫຍັງກໍ ທະເລວັງວັດເນາະ ມົ້ວນີ້ ລືມນີ້ລືມອີ່ຫຼີເດ້ນີ້ນະ. ອັນນີ້ກໍເປັນເລື່ອງລາວເນາະ ຄືບ່າວຍອດກໍມາພູດຄຸຍເນາະ ກັບທາງອ້າຍຊາຍເນາະ ເຈົ້າຮ້ອງອ້າຍຊາຍເນາະ ເພາະວ່າເພິ່ນກໍໜ້າຈະເປັນລຸ້ນອ້າຍບ່າວຍອດນະ ແຕ່ກໍວ່ານັບຖືກັນ ຮູ້ຈັກຜ່ານຄລິບ ຜ່ານໂລກໂຊຊຽວເນາະ ກໍເປັນອີກໜຶ່ງໜຸ່ມລາວທີ່ໃຈສູ້ພີ່ນ້ອງ. ຄືຫຼາຍຄົນກໍວ່າຄົນເຮົານີ້ແບບວ່າມາທຳງານໃນປະເທດໄທແລ້ວຊື່ນຊົມປະເທດໄທ ເຮັດຄລິບນີ້ວ່າເຂົາວ່າຄອນເທັນບາງຄົນຫັ້ນນະ. ໂອ້ ແມ່ນໆ. ຄືເປັນແນວໃດ ຄືການຢູ່ບ້ານນີ້ນະ ພໍໄດ້ມາປະເທດໄທແລ້ວ ຖືວ່າການຢູ່ການກິນເຮົານີ້ນະ ສະດວກສະບາຍຂຶ້ນ. ໂອ້ ສະດວກສະບາຍ ງ່າຍ ເວົ້າຕາມຕົງ ຢູ່ປະເທດໄທງ່າຍ. ຫຼັງຈາກທີ່ຕອນຍັງນ້ອຍເນາະ ເຮົາເຄີຍຢາກກິນ ເຂົາຮ້ອງໄກ່ KFC ເນາະ ເຮົາຢາກກິນນະ ຄືບ່າວຍອດຕອນຢູ່ບ້ານນະນະ. ແມ່ນ. ມັນເຫັນໃນໂທລະທັດນະ ແຕ່ພໍມາປະເທດໄທນີ້ໄດ້ກິນເນາະ ເຮົາຊື້ໄດ້ກິນແມ່ນເນາະ. ເຄີຍກິນບໍ່ຢູ່ໄທມາ? ໂອ້ ກັນຢູ່ໄທເຄີຍກິນ ແຕ່ຢູ່ບ້ານບໍ່ໄດ້ເຄີຍກິນຈັກເທື່ອ. ຄືເຫັນແຕ່ໃນໂທລະທັດເນາະ. ແມ່ນ. ພໍເຂົ້າມານີ້ກໍຫຼາຍຢ່າງເນາະ ພິດຊານີ້ ພິດຊາບ້ານເຮົາກໍບໍ່ມີພິດຊາ. ບໍ່ມີ ບໍ່ມີ. ຄືຢູ່ລາວນີ້ ຢູ່ໃນເມືອງບໍ່ ຢູ່ບ້ານນອກ? ຢູ່ບ້ານນອກເລີຍນະ. ຢູ່ບ້ານນອກ. ນີ້ແຫຼະພີ່ນ້ອງ ຄືຢູ່ລາວຫັ້ນນະ ຫຼາຍຄົນກໍຮູ້ຢູ່ແລ້ວວ່າບ້ານນອກເນາະ ແຕ່ໜຸ່ມໄຊເນາະ ເພິ່ນກໍຢູ່ບ້ານນອກ ຂອງບ້ານນອກທີ່ຢູ່ໃນລາວອີກເດ້. ແມ່ນໆ. ບໍ່ແມ່ນ ຢູ່ລາວນີ້ຫຼາຍຄົນກໍຮູ້ແລ້ວວ່າເຮົາມາແຕ່ລາວ ເຮົາຄົນບ້ານນອກນະ ຫຼາຍຄົນກໍຮູ້ແລ້ວ ແຕ່ວ່າເຮົາຢູ່ນອກໄປອີກນະ ເຮົາຢູ່ແບບວ່າຢູ່ຕາມ ມີພູເຂົາບໍ່ຢູ່ບ້ານ? ແຕ່ບໍ່ມີ. ແຕ່ວ່າມີແຕ່ເປັນປ່າ ເປັນປ່າ. ທາງຄອນກຣີດບໍ່ ຫຼືວ່າເທດິນແດງ? ໂອ້ຍ ດິນແດງກຳລັງໄດ້ຫວ່າງ 4-5 ປີນີ້ ດິນແດງກໍໄດ້. ຫາແຕ່ຂີ້ດິນຫຍັງຊະ? ຂີ້ດິນຊາຍ. ອັນນີ້ບ່າວຍອດບໍ່ໄດ້ຫົວເລາະ. ບໍ່ໄດ້ຫົວເລາະ ແບບພູດແບບອີ່ຫຼີອີ່ຫຼໍເລີຍນີ້. ເຈົ້າເວົ້າອີ່ຫຼີ ດິນຊາຍ. ແມ່ນ. ຄັບ ຖ້າຫາກຍາມຝົນນີ້ມັນບໍ່ປຽກບໍ່? ຖາມວ່າດິນຊາຍກັບດິນແດງບໍ່ ຊິປຽບທຽບໃຫ້ມັນເນາະ. ດິນຊາຍຊິດີກວ່າດິນແດງອີກ. ໂອ້ ດິນຊາຍຄືຝົນຕົກແລ້ວມັນຈະບໍ່ເລີະ. ແມ່ນ ດິນແດງຖ້າຝົນຕົກມາບັດຊິເລະເລີຍ ເປັນຂີ້ຕົມຂີ້ໂຄນໄປເລີຍນະ. ຄືຢູ່ບ້ານນີ້ກໍເປັນຖະໜົນທີ່ຂຸຂະວ່າຊັ້ນຊະນະ. ແມ່ນໆ. ນັ້ນລະພີ່ນ້ອງ ສຳລັບຄລິບນີ້ເນາະ ບ່າວຍອດກໍເວົ້າຍືດເວົ້າຍາວໄປເນາະ ຄົນແບບວ່າແຕກອອກໄປຫຼາຍເລື່ອງເລີຍເນາະ. ສຳລັບຄລິບນີ້ເນາະ ຜູ້ໃດທີ່ເຂົ້າມາເບິ່ງກໍຊ່ວຍໄປເປັນກຳລັງໃຈເນາະ. ເອົາໃຫ້ບ່າວໄຊຝາກອີກຊ່ອງອີກເທື່ອໜຶ່ງ. ຕັດອອກເດີ. ຊື່ຊ່ອງນະ ບໍ່ຕັດນະ ລົງລຽວໆເລີຍ. ຊື່ຊ່ອງເຈົ້ານະ ຝາກໄປເລີຍ. ອ້າວ ຝາກ FC ຊ່ອງອີ່ຫຍັງນະ? ຊື່ຊ່ອງເຈົ້າຫັ້ນນະ ຝາກຊ່ອງເຈົ້າຫັ້ນນະ. ບ່າວໄຊພາເລາະ ບ່າວໄຊພາເລາະ. ເອົາ ເວົ້າເລີຍ ບໍ່ຕັດ ຂ້ອຍບໍ່ໄດ້ຕັດເລີຍນີ້. ເອົານີ້. ໂອ້ ບໍ່ຄືມັນຊິຄືບໍ່ນີ້? ເອົາ ໃຫ້ເຈົ້າ ອາຍເນາະ ໃຫ້ເຈົ້າຝາກຊ່ອງ ຊື່ຊ່ອງເຈົ້າຫັ້ນນະ. ອ້າວ ຝາກຊ່ອງນີ້ເດີ ຊ່ອງບ່າວໄຊພາເລາະເນາະ ພີ່ນ້ອງເນາະ. ຝາກໄປຕິດຕາມໃນຊ່ອງນ້ອຍໆ ກຳລັງຫັດຫຼິ້ນເນາະ ຊ່ອງ YouTube ເນາະ. ຝາກ FC ອ້າຍຊາຍ ຫຼືວ່າພີ່ນ້ອງ ແຮງງານລາວ Channel ແຮງງານລາວ Channel ຝາກຕິດຕາມຊ່ອງບ່າວໄຊພາເລາະເດີ. ອັນນັ້ນແຫຼະພີ່ນ້ອງ ຄືກໍເປັນອີກໜຶ່ງເພື່ອນເນາະ ທີ່ຮູ້ຈັກກັນຜ່ານໂລກໂຊຊຽວເນາະ. ສຳລັບຜູ້ໃດທີ່ຢາກເຂົ້າໄປຕິດຕາມເນາະ ຊື່ຊ່ອງເພິ່ນກໍຊື່ຊ່ອງວ່າບ່າວໄຊພາເລາະ ພີ່ນ້ອງ. ເປັນໜຸ່ມລາວເນາະ ທີ່ມາຂາຍແຮງໃນປະເທດໄທ ແລ້ວກໍຢາກທຳມາຫາກິນເນາະ ເພື່ອຈະມີລາຍໄດ້ເສີມ. ແຕ່ວ່າຕອນນີ້ເພິ່ນກໍຍັງບໍ່ທັນໄດ້ຜ່ານການສ້າງລາຍໄດ້ເນາະ. ຢາກໃຫ້ທຸກຄົນເຂົ້າໄປຕິດຕາມ ແລະ ຮັບຊົມເນາະ ເພາະວ່າໜຸ່ມລາວຜູ້ນີ້ເນາະ ກໍເປັນຄົນສູ້ຊີວິດມາກໆ ຈາກການເລົ່າເລື່ອງຂອງເພິ່ນເນາະ. ສຳລັບມື້ນີ້ ບ່າວຍອດຊິຂໍລາພີ່ລານ້ອງໄປກ່ອນ. ສະຫວັດດີຄັບ. ສະບາຍດີ.